ସେତେବେଳେ ଏଇ ଜାଗାଟା ଥିଲା ଘଞ୍ଚ ଜଙ୍ଗଲ ଆଉ ଗଛ ବୃଛରେ ଭର୍ତ୍ତି ଥିଲା ଏବଂ ଗୋଟିଏ ଜାଗାରେ ହୁଙ୍କା ଥିଲା ହୁଙ୍କା ସେ ହୁଙ୍କାରେ ବିଷର ସାପମାନେ ରହୁଥିଲେ ଏବେ ବି ଅଛନ୍ତି ସେମାନେ ଉପାତରେ ବାହାରନ୍ତି ମନ୍ଦିର ଆରମ୍ଭ ହେଉଥିଲା ଆଜ୍ଞା ସେତେବେଳେ ବାଲି ଚିପ୍ସ ରଡ଼ ଆସୁଥିଲା ଯଦି ଆସୁଥିଲା ସେଇ ଡ୍ରାଇଭର ମାନେ ବହୁତ ଏ ଯେଉଁ କନଷ୍ଟ୍ରକ୍ସନ କାମ ହେଲା ବହୁତ ଗଭୀର ବହୁତ ଭଲ କାମ ହେଇଛି ସେ ଯେଉଁ ମୋଟା ମୋଟା ରଡ଼ ଦୁଇ ଖଣ୍ଡ ଲୁଚେଇକି ଗାଡ଼ି ଭିତରେ ପକେଇଦେଲେ ପକେଇଦେଲେ ଯେମିତି ତାପରେ କେହି ତ ଦେଖିନାହାନ୍ତି ମନ୍ଦିର କଥା କିଏ କାହିଁକି ଏତେ ସବୁ ମାନେ ଚେକିଂ କରିବ କି ଦେଖିବ ଇଏ କରିବ ତାପରେ ଗଲା ପରେ ତାଙ୍କ ଗାଡ଼ି ଆଉ ଚାଲିଲାନି ଦର୍ଶକ ବନ୍ଧୁ ମୁଁ ପ୍ରଦୀପ ଆମ ଚ୍ୟାନେଲ ତରଫରୁ ଦର୍ଶକ ବନ୍ଧୁ ଆପଣମାନଙ୍କୁ ସ୍ୱାଗତ କରୁଛି ତ ଦର୍ଶକ ବନ୍ଧୁ ଆଜିର କାର୍ଯ୍ୟକ୍ରମରେ ରହିଛି ଯାଜପୁର ଜିଲ୍ଲାରେ ଥିବା ନାରୀ ଗାଁରେ ଜଗନ୍ନାଥଙ୍କ କ୍ଷେତ୍ର ସେଇ ଜଗନ୍ନାଥ କ୍ଷେତ୍ରକୁ ମୁଁ ଆପଣମାନଙ୍କୁ ନେଇଯିବି ସେ ଜଗନ୍ନାଥଙ୍କ କ୍ଷେତ୍ରରେ କେଉଁ କେଉଁ ଦେବ ଦେବତା ମାନେ ପୂଜା ପାଉଛନ୍ତି କ'ଣ ସବୁ ରହିଛି ସେସବୁ ବିଷୟରେ ଆପଣମାନଙ୍କୁ ସମ୍ପୂର୍ଣ୍ଣ ବିବରଣୀ ଦେବି ଆସନ୍ତୁ ଯିବା ଦର୍ଶନ କରିବା ସେ ଜଗନ୍ନାଥ ନାରୀ ଗାଁରେ ଥିବା ଜଗନ୍ନାଥ ମନ୍ଦିର ଶ୍ରୀକ୍ଷେତ୍ର ପୁରୀରେ ଯେମିତି ସିଂହଦ୍ୱାର ପାଖରେ ରହିଛି ପତିତ ପାବନଙ୍କର ଏକ ମନ୍ଦିର ଏଠି ସେମିତି ଚନ୍ଦନ ଶ୍ରୀକ୍ଷେତ୍ରରେ ରହିଛି ପତିତ ପାବନଙ୍କର ଏକ ମନ୍ଦିର ଗେଟ୍ ପାଖରେ ଡାହାଣ ପଟେ ରହିଛନ୍ତି ଆପଣଙ୍କର ନବଗ୍ରହ ମନ୍ଦିର ତ ଆପଣମାନଙ୍କୁ ନବଗ୍ରହ ମନ୍ଦିରକୁ ମୁଁ ଦର୍ଶନ କରିବି ନବଗ୍ରହ ମନ୍ଦିର ପାଖରେ ପ୍ରଭୁ ବିଘ୍ନାଶକ ଗଣେଶ ମହାପ୍ରଭୁଙ୍କର ମନ୍ଦିର ବି ଏଠି ରହିଛି ପ୍ରଭୁ ଗଣେଶ ମହାପ୍ରଭୁ ମଧ୍ୟ ଏଠି ପୂଜା ପାଉଛନ୍ତି ଶ୍ରୀକ୍ଷେତ୍ରରେ ଯେମିତି ପ୍ରଭୁ ଜଗନ୍ନାଥଙ୍କ କ୍ଷେତ୍ରରେ ମା ଲକ୍ଷ୍ମୀ ପୂଜା ପାଉଛନ୍ତି ଏଠି ମଧ୍ୟ ଯାଜପୁର ଜିଲ୍ଲାରେ ଥିବା ନାରୀ ଗାଁରେ ଜଗନ୍ନାଥଙ୍କ ପୀଠରେ ବା କ୍ଷେତ୍ରରେ ଏଠି ମା ଲକ୍ଷ୍ମୀ ପୂଜା ପାଉଛନ୍ତି ତ ଦେଖନ୍ତୁ ମା ଲକ୍ଷ୍ମୀ ଏଠି ସେମିତି ପୂଜା ପାଉଛନ୍ତି ଆପଣମାନେ ବି ଟିକେ ଦର୍ଶନ କରିନିଅନ୍ତୁ ମା ଲକ୍ଷ୍ମୀଙ୍କୁ ଆପଣମାନେ ଏଇ ଯେଉଁ ହୁଙ୍କା ଦେଖୁଛନ୍ତି ପୂଜା ବି କରାହେଇଛି ଏଇଠି ଏଇଠାରେ ରହୁଛନ୍ତି ବହୁତ ସାରା ଠାକୁରଙ୍କର ସର୍ପ ମଧ୍ୟ ଏହି ହୁଙ୍କାରେ ରହୁଛନ୍ତି ଏଠି ମା ବିମଳା ମଧ୍ୟ ପୂଜା ପାଉଛନ୍ତି ଦେଖନ୍ତୁ ମା ବିମଳା କେତେ ସୁନ୍ଦର ମାଙ୍କର ପ୍ରତିମୂର୍ତ୍ତି ଏଠି ମା ବିମଳା ପୂଜା ପାଉଛନ୍ତି ଆପଣମାନେ ବି ଟିକେ ଦର୍ଶନ କରିନିଅନ୍ତୁ ମା ବିମଳା ତ ଏଠି ଯେଉଁ ମନ୍ଦିରରେ ଦେଖୁଛନ୍ତି ରାଧା କୃଷ୍ଣଙ୍କ ମନ୍ଦିର ଏଠି ମା ରାଧା ପ୍ରଭୁ କୃଷ୍ଣ ବି ପୂଜା ପାଉଛନ୍ତି ଆପଣମାନେ ବି ଟିକେ ମା ରାଧା ପ୍ରଭୁ କୃଷ୍ଣଙ୍କୁ ଦର୍ଶନ କରିନିଅନ୍ତୁ ମା ସରସ୍ୱତୀ ବି ପୂଜା ପାଉଛନ୍ତି ଦେଖିନିଅନ୍ତୁ ମା ସରସ୍ୱତୀଙ୍କ ମନ୍ଦିର ବି ଏଠି ରହିଛି ପୁରୀ ଶ୍ରୀକ୍ଷେତ୍ରରେ ଯେମିତି ପ୍ରଭୁଙ୍କର ସ୍ନାନ ମଣ୍ଡପ ରହିଅଛି ଏଠି ସେମିତି ଚନ୍ଦନ ଶ୍ରୀକ୍ଷେତ୍ରରେ ମଧ୍ୟ ପ୍ରଭୁଙ୍କର ସ୍ନାନ ମଣ୍ଡପ ରହିଛି ଏଇ ଯେଉଁ ମଣ୍ଡପଟି ଆପଣ ଦେଖୁଛନ୍ତି ଇଏ ହେଲା ପ୍ରଭୁଙ୍କର ସେଇ ସ୍ନାନ ମଣ୍ଡପ ପ୍ରଭୁ ରାମ ମା ସୀତା
प्रभु लक्ष्मण प्रभु हनुमान भी पूजा पाउछन्ति एठी रामचंद्रंकर मंदिर भी एठी रहिछि आपण माने भी टिके दर्शन करिनियन देव महादेवंकर मंदिर मध्ये रहिजी मंदिर रे देवदेव महादेव माता पार्वती कुळरे मध्ये विघ्ननाशक गणेश मध्ये महाप्रभु बसिचंती पाखरे कार्तिक महादेव महाप्रभु मध्ये रहिचंती तो एभोलिया मु बहुत सारा महादेवंक मंदिर देखी जे किंतु एभोलिया प्रतिमूर्ति पूजा पाउथवार मु देखि नथिली किंतु एही जो हमर जाजपुर रे थिबा नारी गां रे थिबा जगन्नाथ क्षेत्र रे मु एही मूर्तिटा देखिकी मते बहुत भलो लागुची आश्चर्य मध्ये हे जाउचंती माने तांको परिवार र चारि जण एठी पूजा पाउछन गुठे मंदिर रे तो तळे प्रभु को लिंग मध्ये पूजा पाउछन आपण माने टिके दर्शन करि नंदु दर्शक बंधु शेषर आम आसी पहुंची गलु जगन्नाथ एठी तीन मूर्ति बा चतुर्धा मूर्ति पूजा पाउछंती सुदर्शन बेठी पूजा पाउछंती तो आपण माने से प्रभु टिके दर्शन करि नियंतु जणे वयस्क भद्र व्यक्ति पीठर मुख्य पूजक रमाकांत दास को आम भेटिलु रमाकांत दास को आम चैनल तरफ आम अनुरोध करवा सीए ये जो प्रभु जगन्नाथ नारी गाँव में जगन्नाथ पीठ विषय किमंदी विषय किसी आम को सम्यक सूचना देवे तो ना आम चैनल तरफ आपको आम स्वागत करुचु आप जगन्नाथ मंदिर नारी गाँव में जगन्नाथ क्षेत्र विषय आम दर्शक मानक किसी बरणी देवे किमंदी विषय जगन्नाथ मंदिर तो सारा ओडिशा रे सब ग्राम ग्राम रे अछंदी किंतु ये वर्तमान द्वितीय पुरी बोली नामित करा होजी किंतु एठी हम आज ही देखिलु गोटे कथा होजी जे पाखरे समुद्र नाही किंतु पुरी सागर तो सारा विश्व रे कोठे हो पुरी रे तो स्वयं महाप्रभु निजे अधिष्ठान तांकर प्रतिच्छवि हम एठी रखी पूजा करू प्रतिमूर्ति रखू छु किंतु पुरी सागर ग्राम केबे समन करि परिबे कि पुरी सागर केबे समन करि पय हबो नै कारण सेति स्वयं महाप्रभु विराजमान से स्थान महत्व अलग किंतु जो भी जगन्नाथ मंदिर गढ़ी उठी तार किसी किमदंती रही तार कि विशेषत्व भी रोचे कारण ये किसी विशेषत्व अच्छी जिते बड़े ये जगहटा थी घंच जंगल आउ गच्छ भर्ती थिला एवं गोटे जगार हुंका थिला हुंका से हुंकार विश्व साप मैंने रोते ये भी अच्छा समान उपात बाहरती कि कहारी क्षति करती हाँ जगह सी गोटे हुंका से अच्छा कि आम सब दर्शन दिखते केत आसत जाती आम भी जान पार्न कि बहु लोग देखती किपर्त क्षति करती तेणु यही जिते बो मंदिर प्रतिष्ठा आरंभ करने मंदिर या चाहिए सशोधर महापात्र से चिंता करते जमी रास्ता थी एवं सही करने से मनस्थ करते कि ठाकुर से इच्छा नाला से भी मंदिर हो पारानी बहु जो गोटे जिनस या बहु लोग परामर्श ने बहु लोग डाकिले बहु लोग विभिन्न मत आसला शेष बहु लोग मत अनुसार ये स्थिर करागला हाँ मंदिर कम चल पर मंदिर पूर्णांग है पूरी रू जो मंदिर प्रतिष्ठा होगा से पूरी रू गजपति पूरी रू पंडित मान आत यज्ञ है प्रतिष्ठा होगा जमीती नीतिकांति पूरी रे से परिमाण सम्यक भाव हुए सागर तो सामान हो पार नहीं सम्यक भाव में सब नीतिकांति हो किंतु संक्षिप्त हो चली संस्था आप कौन एक पर्सनाल जगह थी जन भक्त मंदिर क्षेत्र प्रतिष्ठा कर जन भक्त प्रतिष्ठा कर जंगल साप रोते देखी आस विषय हुंका अच्छी साप के देखी ना देखु देखु कार्य करा
ଏଠି ଆପଣ କହିଲେ ଯେ ପୁରୀ ସହିତ ମାନେ ସମାନ ନହେଲେ କ'ଣ ଯୋଉଠି ପ୍ରଭୁ ପୂଜା ବୋଇଲେ ସେଟା ପୁରୀର ଅନୁଭୂତି ହିଁ ମିଳେ କାହିଁକିନା ଆମର ବେଢ଼ା ଭିତରେ ସବୁ ପ୍ରକାର ଅଛନ୍ତି କାରଣ ପତିତ ପାବନ ଆପଣ ମନ୍ଦିରକୁ ପ୍ରବେଶ କରିବା ପୂର୍ବରୁ ଦେଖିବେ ପତିତ ପାବନ ତାପରେ ମନ୍ଦିରରୁ ପ୍ରବେଶ କଲା ପରେ ଡାହାଣ ପଟକୁ ରହିଲା ଆମର ନବଗ୍ରହ ତାପରେ ହେଉଛନ୍ତି ଗଣେଶ ଲକ୍ଷ୍ମୀ ମହାଲକ୍ଷ୍ମୀ ତାପରେ ବିମଳା ଆଉ ରାଧାକୃଷ୍ଣ ସରସ୍ୱତୀ ମହାଦେବ ଆଉ ରାମ ଲକ୍ଷ୍ମଣ ସୀତା ହନୁମାନ ସବୁ ମନ୍ଦିର ଏଠି ଇଦାନିଂ ଅଳ୍ପ କେଇ ଦିନ ମଧ୍ୟରେ ଆଉ ଗୋଟିଏ ବାଟମଙ୍ଗଳା ଆମର ମଙ୍ଗଳା ମନ୍ଦିର ତିଆରି ହେଉଛି ଏଇଭଳି ଗୋଟିଏ ମନ୍ଦିର ତିଆରି ହେବ ପାଖରେ ବାଟମଙ୍ଗଳା ସେଟା ବି ଏଇ 29 ତାରିଖ ଶୁଭ ଦିଆହେବ ପୁରୀରୁ ଶିବରଥ ରଥ ଶର୍ମା ଆସୁଛନ୍ତି ପ୍ରତିଷ୍ଠା କରିବା ପାଇଁ ପୁରୀରୁ ପଣ୍ଡିତମାନେ ଆସୁଛନ୍ତି ଭୂମି ପୂଜା କରିବା ପାଇଁ ଆଉ ଇଦାନିଂ ସବୁ ପ୍ରକାର ବ୍ୟବସ୍ଥା ଚାଲିଛି ତା ଛଡ଼ା ଏଠି ମନ୍ଦିରରେ ବାହାଘର ବ୍ରତଘର ନିର୍ବନ୍ଧ ବିଭିନ୍ନ ପ୍ରକାର ଆନୁଷ୍ଠାନିକ କାମ ବି ହୁଏ ଆଉ ନନା କହିଲେ ଯେ ଏଇ କ୍ଷେତ୍ରରେ ବାହାଘର ବ୍ରତ ବିଭିନ୍ନ ସାଂସ୍କୃତିକ କାର୍ଯ୍ୟକ୍ରମ ମଧ୍ୟ କରାହୁଏ ଯଦି ଆପଣଙ୍କର କିଛି ବାହାଘର ବ୍ରତ ଏମିତି କାର୍ଯ୍ୟକ୍ରମ ଏଇଠାରେ କହିବେ ଜାଗାଟି ବଢିଆ ହେଇଛି ଧାର୍ମିକ ସ୍ଥାନ ବି ଅଛି ଆମେ ବୁଲିକି ଦେଖିଲୁ ଚାରିଆଡେ ଫାଙ୍କା ଅଛି ବି ପୁରା ନିରୋଳା ଜାଗା ଅଛି ଆପଣ ଯେକୌଣସି କାର୍ଯ୍ୟକ୍ରମ କରିବା ପାଇଁ ଏ ଜାଗାଟି ପରିପୂର୍ଣ୍ଣ ମାନେ ତା ସହିତ ପୋଖରୀ ହବ ଜାଗାଟି ଯଦି ଏମିତି କିଛି କାର୍ଯ୍ୟ ଅଛି ମୁଁ ନନାଙ୍କର ଫୋନ ନମ୍ବର ତଳେ ଆମ ଭିଡ଼ିଓରେ ଡେସ୍କ୍ରିପ୍ସନ୍ ଦେଇଦେବି ଆପଣ କଣ୍ଟାକ୍ଟ କରିକି ନନା ସହିତ ଆସିପାରିବେ ଏଠି ପ୍ରଭୁ ପୂଜାର୍ଚ୍ଚନା କରିପାରିବେ ପ୍ରସାଦ ମଧ୍ୟ ଏଠି ପ୍ରତିଦିନ ପ୍ରସାଦ ବିତରଣ କରାହୁଏ ତ ଏଟା ଧାର୍ମିକ କ୍ଷେତ୍ର ତ ନନା ଗୋଟେ କଥା କହିବି କି ଏଠି ରଥଯାତ୍ରା କରାହୁଏ ହଁ ରଥଯାତ୍ରା ରଥଯାତ୍ରା ମାନେ ମାଉସୀ ବାଡ଼ି କୋଉଠି ଅଛି ଏଠି ରଥ କେମିତି ହୁଏ ଏଇଟା ହଉଛି ନାରୀ ଗାଁର ଶେଷ ସୀମା ନାରୀ ଗାଁର ଶେଷ ସୀମା ଏଇଟା ନାରୀ ଗାଁର ଶେଷ ସୀମା ଏଇଠୁ ରଥ ମହାପ୍ରଭୁ ବାହାରନ୍ତି ଇଏର ପରବର୍ତ୍ତୀ ପାଖ ଗାଁଟା ହେଲା ବିରିପଟା ବିରିପଟା ପାଖରେ ଏଇଟା ନେଇକି ସାମ୍ନାରେ ମନ୍ଦିର ଦେଖାହଉଛି ମାଉସୀ ମା ମନ୍ଦିର ସେଠି ବି ମନ୍ଦିର ସେଇ ମନ୍ଦିରକୁ ମହାପ୍ରଭୁ ବିରାଜମାନ କରନ୍ତି ମାଉସୀ ଘରକୁ ସେଇଠି ନବଦିନ ଯାତ୍ରା ସାରି ଫେରି ପୁନର୍ବାର ଫେରି ଆସନ୍ତି ତାଙ୍କର ବାସସ୍ଥାନକୁ ମାନେ ନନା କହୁଛନ୍ତି ଯେ ଏଇଟା ନାରୀ ଗାଁର ଶେଷ ସୀମା ଏଇଠୁ ବିରିବାଟି ଗ୍ରାମ ବିରିପଟା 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 ଗ୍ରାମ ଅଛି ବିରିପଟା ଗ୍ରାମରେ ମାଉସୀ ବାଡ଼ିଙ୍କ ମାଉସୀ ମାଙ୍କ ମନ୍ଦିର ଅଛି ପ୍ରଭୁ ଜଗନ୍ନାଥ ରଥରେ ସେଠିକି ଯାଆନ୍ତି ପୁଣି ଏଠି ଆସନ୍ତି ନବଦିନ ଯାତ୍ରା ସାରି ଫେରି ଆସନ୍ତି ଏଇ ଯୋଉ ମନ୍ଦିର ନନା ହେଲାଣି କେତେ ବର୍ଷର ଏ ମନ୍ଦିର 13 ବର୍ଷ ହେଲାଣି 13 ବର୍ଷ ହେଲାଣି ନବକଳେବର ଏଠି ହୁଏ ନା ସେମିତି ନବକଳେବର ପଡ଼େ ନା ମାନେ ପ୍ରତିବର୍ଷ ହୁଏ ନା କେତେବେଳେ 16 ବର୍ଷ କେତେବେଳେ 18 ବର୍ଷ କେତେବେଳେ 22 ବର୍ଷ ଏଇଭଳି ତାଙ୍କର ନା ସେ ଯୋଉଟା ଆଷାଢ଼ ପଡ଼ିବ ତାର ଅଛି ତିଥି ଅଛି ସେଇ ତିଥିର ସଂଯୋଗ ହେଲେ ହୁଏ ଆମର ୟା ଭିତରେ ଆଉ ନବକଳେବରର ଆସିନି ଆଉ ତେଣୁ ନବକଳେବର ହେଇନାହାନ୍ତି ଆଉ ନନା ଆମର ଭକ୍ତମାନେ ଯଦି କିଛି ମନ୍ଦିର ଆସନ୍ତି ପୂଜା ପୂଜା କରିବା ପାଇଁ ଚାହାନ୍ତି ଆପଣଙ୍କ ନମ୍ବର ଦେଲେ ଆପଣ ହଁ ହଁ ନିଶ୍ଚୟ କଣ୍ଟାକ୍ଟ କରିପାରିବେ କଣ୍ଟାକ୍ଟ କରି ଆସିପାରିବେ ଆଉ ତା ଛଡ଼ା ଏ ମନ୍ଦିରର ବି ଗୋଟେ ଛୋଟ କଥା କହୁଛି ଯେତେବେଳେ ମନ୍ଦିର ଆରମ୍ଭ ହେଉଥିଲା ଆଜ୍ଞା ସେତେବେଳେ ବାଲି ଚିପ୍ସ ରଡ଼ ଆସୁଥିଲା ଯଦି ଆସୁଥିଲା ସେଇ ଡ୍ରାଇଭର ମାନେ ବହୁତ ଏ ଯୋଉ କନଷ୍ଟ୍ରକ୍ସନ କାମ ହେଲା ବହୁତ ଗଭୀର ବହୁତ ଭଲ କାମ ହେଇଛି ସେ ଯୋଉ ମୋଟା ମୋଟା ରଡ଼ ଦୁଇଖଣ୍ଡ ନୁଚେଇକି ଗାଡ଼ି ଭିତରେ ପକେଇଦେଲେ ପକେଇଦେଲେ ଯେମିତି ତାପରେ କେହି ତ ଦେଖିନାହାନ୍ତି ମନ୍ଦିର କଥା କିଏ କାହିଁକି ଏତେ ସବୁ ମାନେ ଚେକିଂ କରିବ କି ଦେଖିବ ଇଏ କରିବ ତାପରେ ଗଲା ପରେ ତାଙ୍କ ଗାଡ଼ି ଆଉ ଚାଲିଲାନି କୌଣସି ଉପରେ ଗାଡ଼ି ଚାଲିଲାନି ଦୁଇ ଦିନ ଗଲା ଗାଡ଼ି ଆଉ ହେଲାନି ମିସ୍ତ୍ରୀ ଆସିଲା ମିସ୍ତ୍ରୀ ଆସି ବି ଠିକ୍ କରିପାରିଲା ନାହିଁ ତାପରେ ମାଲିକ ଆସିଲା ମାଲିକ ଆସିକି ଗାଡ଼ି ଷ୍ଟାର୍ଟ କଲା ଷ୍ଟାର୍ଟ ହେଲା ସାଙ୍ଗେ ସାଙ୍ଗେ ଯେଉଁଭଳି ମାଲିକ ଆସିଲା ତାର ସେଇ ଗାଡ଼ିକି ଠାକୁର ଡାକିଲେ ଠାକୁର ଡାକିକି ଗାଡ଼ି ଉପରେ ବସିଲା ଗାଡ଼ି ଷ୍ଟାର୍ଟ କଲା ଗାଡ଼ି ଷ୍ଟାର୍ଟ ହେଲା ତାପରେ ସେ ଲେବରମାନଙ୍କୁ ପଚାରିଲା ଡ୍ରାଇଭର ବା ତମେ କ'ଣ କରିଛ କୁହ ସେଇ ମାନେ ମାନିଲେ ଯେ ଆମେ ରଡ଼ ଦିଗଣ୍ଡ ଚୋରି କରିଥିଲୁ ସାବଳ କରିମୁ ବୋଲିକି ତାକୁ ଚୋରି କରିଥିଲୁ ତେଣୁ ଏଇଭଳି ପ୍ରଭୁଙ୍କର ଆଦ୍ୟରୁ ତ ମହିମା ପ୍ରଚାର ପ୍ରସାର ହେଇଯାଇଛି ଆଉ ତେଣୁ ଚାଲିଛି ଏଇଭଳି ବହୁ ଭକ୍ତ ଆସୁଛନ୍ତି ଆମର ତ ବହୁତ ପର୍ବପର୍ବାଣି ହଉଛି ଆଜି ଆମେ ଦେଖିଲୁ ବାହାରୁ ଭକ୍ତ ଆସୁଛନ୍ତି ବହୁତ ଆସୁଛନ୍ତି ବହୁତ ଦୂର ଦୂରାନ୍ତରୁ ଆସୁଛନ୍ତି କୋଉଠି ଖଡ଼ଗପୁର ଭଦ୍ରକ ବାଲେଶ୍ୱର କନିକା ରାଜକନିକା ପଟାମୁଣ୍ଡେଇ କଟକ ଭୁବନେଶ୍ୱର ବହୁ ଆଡ଼ୁ ଦୂର ଦୂରାନ୍ତରୁ ଆସୁଛନ୍ତି ଏଠିକି ଯାତ୍ରୀ ଆଉ ଏଥିରେ ଯୋଉ ଯାତ୍ରା ସବୁ ହୁଏ ତାପରେ ଏଇ ଯାତ୍ରାର ସବୁଠାରୁ ବେଶୀ ଲୋକ ଆମର ଏଠି ସମାଗମ ହୁଅନ୍ତି ନା ରାହାସ ପୂର୍ଣ୍ଣିମା
बहुत समाज लोग हैं जहाँ मर वॉलेंटरी माने तब पुलिस प्रशासन मंगु दका हुए जब मन को कंट्रोल करिया पे जब मन आशीव साजो साजो कर दी कमेटर बोल सब मन को दका हुए तो दर्शक मंदु नन्ना को लेके ये टी मैक्सिमम सब पर्व पालन करा जाए तादर मुख्य पर्व महला रास सुनिया रास सुनने रे बड़ा कर हुए पता 60,000 लोगों को मिलो नेट हुए तो ये टी सब सब उठारो प्रधान पर्व रास सुनिया को मना जाए मरे रथतरे बा उडारे जते लोग आसी समथिंग प्रोसेस सब ठीक करा जाए दर्शक बंधु नना बढ़िया कथा खुलासा कले प्रभु जगन्नाथ अलौकिक महिमा जहाँकि मंदिर स्टार्टिंग रु प्रभु लीला जना पड़ा कि एक तिहारी चली मंदिर से गाड़ी जो ट्रक वाला रोड लुचे की नहीं गले डॉलर पकई देला पर गाड़ी और स्टार्ट हलानी सी फिर मालिक आसला मिस्त्री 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 भी ठीक कर पला ने मिस्त्री ठीक कर पला ने ठीक कर पला ने लास्ट तक मालिक आसले दु दिन ट्रक एटी पड़ी रहला स्टार्ट हला नहीं ता मालिक आसी के प्रभु स्मरणा करे गाड़ी स्टार्ट हला ऑटोमेटिक हला से पचारे कहीं कई किसी प्रॉब्लम एटी करते कि हाँ मान लें रोड आम नहीं थी एम प्रॉब्लम कला प्रभु लीला स्टार्टिंग भी जमा पड़ा जो प्रभु निज इच्छा ना से प्रभु क्षेत्र हुए प्रभु जो चाहती से रुहत प्रभु ये चाहिए क्षेत्र है किंतु ये बर्तन टी गाँ भर हो समझे रोड साइड भल होता कि महाप्रभु इच्छा नुहे आउ सेठी केमिति आउ हबो एती त भले बहुत जात रहसन एटा टिके भितरु कहि गला टिके जदि रोड साइड हे त भले त ना मु कहि जे करि जदि सेमान कर चिंता धार भी से आतिला किंतु नि इच्छा थिले त हम इच्छा रे त इच्छा नै जा नु इच्छा बिना इच्छा रे गोटे पत्र भी झड़े ना आ तार कर त इच्छा हला एथि दया पई आउ सेठी केमिति हबो आमे नाग मात्र जे जुड जाय से आही करि आउ दैव दौडी मनुष्य गाय जे निकले ते ताक निर्देश ताक अनुसार हम सब किछि करतन्ती आमे जाकू जा कहते जा जा कर सब तक निर्देश से आठ पाला फिर ये कि सुंदर जगह थी आज सामने पड़िया था आखिर बहुत जमी तक से जमी किसी आउ जमी भी किणा है किसी भी दान कले कला संस्था भी बहुत बढ़ीगला पचकु आमर बहुत मंडप अच्छी तापर आनंद बजार आत्री रही भी व्यवस्था अच्छी रूम सब अच्छी बहुत प्रकार व्यवस्था अच्छे बहुमूल्य समय दे जो जाजपुर जिले में नारी गाँव में जो जगन्नाथ क्षेत्र रही विषय जगन्नाथ अलौकिक लीला किंवदंती पीठ विषय संपूर्ण समय संपूर्ण बरणी देले आमको आम चैनल तरफ धन्यवाद ज्ञापन कर जगार यही मंदिर यही क्षेत्र में पूजा पाँच प्रभुंर तीन अवतार नृसिंह बराह बामन अवतार मध्य मंदिर बेड़े पूजा पाँच
माने ए जो मंडपडी देखु जंती ए हला यज्ञ मंडप प्रभुंकर यज्ञ मध्ये ई मंडप रे करा हुए जा लोकन मानन कथारु जणा जाय एही जे घर आपण माने देखु जंती ए हला प्रभुंकर भक्त बा यात्री माने जे माने आसु जंती रहिबार व्यवस्था मध्ये एठी रहिची एवं जो बाहाघर व्रत अन्य अन्य कार्यक्रम मध्ये एठी करिबार व्यवस्था मध्ये रहिची प्रभुंग रुष घर मध्ये रहिची सूर्य अस्त हो आसुले संध्या भी हो जाता आमको फेरबार किंतु आमको फेरवा को इच्छा हो ना यही जगार जो आध्यात्मिक परिवेश शांतिपूर्ण परिवेश जो मन मुग्धकर आमको जीवाक दे ना किंतु आमको फेरबार फेरी किंतु से चंदन श्रीक्षेत्र एक अभुला स्मृति ही आम पाखे रही जाता दर्शक बंधु अध्यायटी बर्तमान आम एटी शेष करुचु आहरी या भल भल अध्याय नहीं आसबू देखिए देखापी चाहूँ ताल नजर रखि था आम चैनल पर देखा हाब आगामी।